ສະບາຍດີ ແລ້ວກໍສະຫວັດດີທຸກຄົນທີ່ກຳລັງຕິດຕາມຮັບຊົມເນາະ, ຍິນດີຕ້ອນຮັບສູ່ຊ່ອງອາຄານ້ອຍ. ວັນນີ້ເຮົາຈະໄປເບິ່ງນ້ອງສາວເຂົາເນາະ, ຄືເຂົາເປັນນັກຮຽນເນາະ, ຢາກຮູ້ວ່າໃນມື້ໜຶ່ງຫຼັງຈາກທີ່ເຂົາເລີກຮຽນມາແລ້ວ ເຂົາມີກິດຈະກຳອີ່ຫຍັງ, ມີແມ່ນຫຍັງທີ່ຕ້ອງຊ່ວຍພໍ່ແມ່ບໍ່ເນາະ. ຕອນນີ້ເຮົາຈະໄປໃສນ້ອງສາວ? ໄປທາງຂວາ. ໄປທາງຂວາ ໄປເຮັດຫຍັງ? ໄປ ໄປໃສ? ໄປລ້ຽງບົວແມ່ນບໍ່? ລ້ຽງບົວ ລ້ຽງບົວ. ຄືຫຼັງຈາກເລີກຮຽນມາຕ້ອງໄປລ້ຽງບົວ ຄືໜ້າທີ່ຂອງນັ້ນເນາະ ຂອງເຂົາເນາະ. ເຂົາຍັງຮຽນຢູ່ ຮຽນຫ້ອງໃດລະ? ມ.6. ມ.6 ປີນີ້ ມ.7 ພຸ້ນລະ. ຮຽນ ມ.6 ມ.6 ຄືຝັ່ງລາວ ລືມບອກ ຝັ່ງລາວມັນຈະມີ ມ.7 ເພາະວ່າປະຖົມຈາມ ປ.5 ເນາະ, ໄມ່ມີ ປ.6 ເໝືອນຝັ່ງລາວ ຝັ່ງໄທ. ໂອເຄ ຕອນນີ້ເຮົາຈະໄປລ້ຽງບົວກັນກັບນ້ອງສາວ. ນີ້ແຫຼະສະໄຕເດັກບ້ານນອກ ສາວໆບ້ານນອກເນາະ ຕ້ອງລ້ຽງບົວເປັນ. ອາດຈະຈົງກັບໄປບ້ານເລີຍບໍ່? ລືມຖາມ ຊື່ຫຍັງ ນ້ອງສາວຊື່ຫຍັງ? ມິເຊາະ. ຮະ? ມິເຊາະ. ມິເຊາະ. ມາ ມາ ມາ. ຊື່ມິເຊາະເນາະ ຮຽນ ມ.6 ປີນີ້. ນ້ອງມິເຊາະມີແຟນຫຼືຍັງ? ໄມ່ມີ. ໄມ່ມີ. ພູດໄທໄດ້ເດີ. ມາ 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 ມາ. ນີ້ ສອງຕົວ. ຄືມົ້ງມາຕົງນີ້ຫາ? ນີ້ມົ້ງລຸຍຫາ? ນີ້ແຫຼະ ເດັກບ້ານນອກຕ້ອງລ້ຽງບົວເປັນ ທຳອາຫານເປັນ. ມາລ້ຽງບົວ ມາລ້ຽງບົວ. ອາຍຸ ຄືໄປຮຽນນີ້ຕ້ອງເຂົ້າໄປຮຽນໃນເມືອງແມ່ນບໍ່? ແມ່ນບໍ່ນ້ອງສາວ? ແມ່ນ. ຂີ່ລົດໄປບໍ່ ຫຼືວ່າຍ່າງໄປ? ຍ່າງໄປ. ຍ່າງໄປ. ເດີນເທົ້າປະມານກິໂລ? 2 ກິໂລມັ້ງ. 2 ກິໂລ. ເກີນຕິບໍ່? ບໍ່ຮູ້. ຄືຕ້ອງເດີນກັບທຸກວັນເນາະ ເດີນເທົ້າ ໄປເຊົ້າກັບແລງຢ່າງນີ້. ເດັກນັກຮຽນບ້ານນອກ ຫຼັງຈາກເລີກຮຽນແລ້ວຕ້ອງມາລ້ຽງບົວແມ່ນບໍ່? ແມ່ນ. ລ້ຽງບົວ. ຈົບແລ້ວຈະໄປຮຽນແມ່ນຫຍັງ? ບໍ່ຮູ້ເທື່ອ. ຈົບແລ້ວເອົາຜົວບໍ່? ບໍ່ເອົາ. ບໍ່ເອົາ. ກີ່ປີລະ? ລືມຖາມອາຍຸ. 17. 17 ແລ້ວເນາະ. ແມ່ນ. ເປັນສາວແລ້ວແມ່ນບໍ່? ບໍ່ເປັນເທື່ອ. ບໍ່ເປັນເທື່ອ. ລ້ຽງບົວ ສະໄຕບ້ານໆ ຄືຢາກໃຫ້ເຫັນແບບມຸມວິຖີຊີວິດເນາະ ໄລຟ໌ສະໄຕ ການກິນຢູ່ແບບນີ້ຂອງບ້ານນອກ. ຄືຂໍ້ດີຂອງເດັກສະໄໝນີ້ຄືມັນມີໂຮງຮຽນຢູ່ໃກ້ບ້ານດີເລີຍ. ຄືເມື່ອກ່ອນຂ້ອຍໄປຮຽນເນາະ ຕ້ອງເດີນເທົ້າປະມານ 40 ກວ່າກິໂລ ປີລະຄັ້ງ ໄດ້ກັບມາບ້ານປີລະຄັ້ງ. ຕອນນີ້ດີລະ ມີໂຮງຮຽນໃກ້ບ້ານ. ມາລ້ຽງງົວ ມາເກັບຜັກພ້ອມ. ຜັກຫອມ ຜັກຊີບໍ່? ຜັກຊີຄືແມ່ນລະ ໄອ້ຫວາ ຜັກຊີ ຜັກຊີ. ພໍແລ້ວ. ຍັງ ຍັງ. ຫຼາຍຄົນຖາມວ່າເປັນເຂີຍຂອງອາຄານີ້ ຄ່າດອງແພງບໍ່? ຄ່າດອງເທົ່າໃດນ້ອງສາວ? ຄົນອາຄາມີຄ່າດອງ ເມື່ອກ່ອນບໍ່ມີ ຕອນນີ້ມີເນາະ. ເອົາແພງບໍ່? ບໍ່ແພງ ບໍ່ແພງ. ປະມານເທົ່າໃດ? ຖ້າເຂົ້າກັນໄດ້ບໍ່ເອົາຈັກກີບເນາະ. ນີ້ກຳລັງເກັບຜັກ ເກັບຜັກ ຜັກຊີ. ນນີ້ຕ້ອງເດີນໄປຕອນເຊົ້າແລ້ວກັບມາຕອນແລງບໍ່? ເປັນຈັ່ງໃດ ໄປກັບ? ແມ່ນ ແມ່ນ. 2 ກິໂລເນາະ ບໍ່ໄກ ບໍ່ໄກ. ບໍ່ໄກ ບໍ່ໄກ. အဲ့မှာလို့ ကြက်မမိကြည့်မလား ညိုခါ။ ငါမှာ မော်ပတ်တဲ့ ကြည့်မယ် မကြည့် မကြည့်။ ໝົດຕົ້ນເຍາະ ມີຈີຕາ. ເຂົາບອກວ່າຂີ່ມໍເຕີໄຊໄປກໍໄດ້ ຄູບໍ່ຫ້າມ ຖ້າເປັນ ມ.ປາຍ. ເຈົ້າຈິ ອັນນີ້ເປັນພີ່ສາວ ເຈົ້າແອມ ສາວຫວຽດນ້ອຍ ຕຽງຫວຽດ. Em nói chị cũng phải nói chứ. ນີ້ມາແຕ່ສາວກໍຫວຽດນ້ອຍ ຕຽງຫວຽດ ຄຳບາຍເດົາ. ແຕ່ຮູ້ບໍ່ ຄົນບ້ານນອກຢ່າງນີ້ຮູ້ພາສາຫວຽດນາມເດີ ແມ່ນບໍ່ຈິ? Có biết. Ngày xưa có đi học ở Việt Nam phải không? Đúng rồi. Mấy năm? 6 năm cơ. 6 năm, học xong rồi thì lấy chồng. Lấy chồng, lấy con. Không đi làm việc. Nhà. Không làm gì cả. ນີ້ບໍ່ທຳມະດາເດີ ຄົນບ້ານນອກກໍຮູ້ພາສາເຍອະ ຫຼາຍພາສາ ຫຼາຍພາສາ. ຄົນບ້ານນອກໄປຮຽນກັບມາກໍຕ້ອງລ້ຽງງົວລ້ຽງຄວາຍ ເກັບຜັກຫາໜໍ່. ສຸດທ້າຍແລ້ວເຮົາໄປຕາມຫາສິ່ງທີ່ດີ ສຸດທ້າຍເຮົາກໍໄດ້ກັບມາທຳແບບພໍ່ແມ່ທີ່ເຄີຍທຳເນາະ ອາຍຸເນາະ. ໄດ້ຫຼາຍບໍ່ ມາພີ່ເບິ່ງດູ. ບໍ່ຫຼາຍ. ອັນນີ້ເປັນຜັກກາດ ຜັກກາດດອກແມ່ນບໍ່? ແມ່ນ. ໄປຫຼຸດຫຸ່ນເດີ ຫຼຸດຫຸ່ນເດີ ອ້ວນຂຶ້ນແລ້ວ ບໍ່ຕ້ອງກິນຫຼາຍ. ຈັກກິໂລລະ? 54. 54. ແມ່ນ. ໄປຫຼຸດຫຸ່ນ ໄປຫຼຸດຫຸ່ນ. ບໍ່ມີຢາ. ກິນໜ້ອຍເອົາ ດຽວມີແຟນກໍຫຼຸດແຫຼະ. ໄປຊອກແຟນ ໄປຊອກແຟນມາລ້ຽງອີ່ພໍ່. ຮຽນຈົບແລ້ວບໍ່ຕ້ອງໄປຮຽນເນາະ ຮຽນຈົບ ມ.6 ມ.7 ແລ້ວບໍ່ຕ້ອງໄປຮຽນ ລີບໆເອົາຜົວ. ເສຍເວລາເນາະ ອາຍຸເນາະ ອາຍຸໄປຮຽນຕັ້ງ 6 ປີ ເຮົາໄປຮຽນຕັ້ງ 5-6 ປີ ກັບມາ ມາລ້ຽງລູກຢູ່ເຮືອນ. ຢ່າງນີ້ ຖ້າໃຜຊິເອົາຜົວ ຕ້ອງມີໃບປະລິນຍາກ່ອນ ເຖິງຈະເອົາໄດ້. ປະລິນຍາມີ. ເອົາໃບປະລິນຍາກ່ອນຈຶ່ງເອົາຜົວ. ນີ້ຄືເຮົາມາເກັບຜັກຫອມເນາະ ກໍເລີຍຖ່າຍບັນຍາກາດການລ້ຽງງົວລ້ຽງຄວາຍຂອງເດັກໆໄປພ້ອມເລີຍ. ເກັບຜັກຫອມໄປໃສ່ ຢູ່ຫຼັງບ້ານ ບໍ່ໄກເທົ່າໃດ. ກໍຍັງບໍ່ມີແຟນ. ຕອນນີ້ເຮົາຈະກັບບ້ານກັນເນາະ. ບັນຍາກາດຍາມແລງໂຄດດີເລີຍ ມຶງເວີຍ ທ້ອງຟ້າສົດໃສ. ນີ້ແຫຼະພີ່ນ້ອງເອີຍ ວິຖີຊີວິດບ້ານໆ ສະໄຕອາຄາ ອາຄາ. ອາກໍ ໂອເຄ ຕອນນີ້ເຮົາຊິເດີນທາງກັບບ້ານ. ເມື່ອຍເນາະ ເມື່ອຍ ຂຶ້ນດອຍ ບໍ່ເມື່ອຍ ແຕ່ວ່າບໍ່ໄກຈາກບ້ານເທົ່າໃດ. ເປັນຄລິບບ້ານໆແບບນີ້ແຫຼະ ຄັນຜູ້ໃດມັກແລ້ວກໍຢ່າລືມກົດໄລກົດຕິດຕາມຊ່ອງອາຄານ້ອຍເນາະ ເພື່ອບໍ່ພາດວິດີໂອໃໝ່ໆຈາກຊ່ອງອາຄານ້ອຍ. ຕອນນີ້ເຮົາຊິກັບບ້ານກ່ອນເນາະ. ແມ່ນ. ບາຍເນາະ ບາຍ. ມີເຟສບໍ່? ບໍ່ ບໍ່ມີເນາະ. ບາຍ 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 ເຈີກັນໃນຄລິບໜ້ານະ. ໂອ້.